ນີ້ເນາະ ຊີວິດຄົນເຮົາເນາະ ເຄັ່ງຫຼາຍກໍບໍ່ດີເນາະ ຊີວິດເນາະ ຍານຫຼາຍກໍບໍ່ດີເນາະ. ນີ້ແຫຼະເນາະ ບູຮານເພິ່ນວ່າ ຄັນເຄັ່ງກໍໃຫ້ເຄັ່ງຄືສະພານ ເພິ່ນບອກ ຄັນຍານກໍໃຫ້ຍານຄືອັນສາຍສະລິງເນາະ. ອັນນີ້ຊີວິດຈິງເນາະ ມັນບໍ່ມີອັນໃຜມາຂຽນບົດໄດ້ເນາະ ຈຸດຈົບມັນຈັ່ງບໍ່ຄືອັນໃນລະຄອນໃນໜັງເນາະ ທຸກຜູ້ທຸກຄົນເນາະ ບໍ່ວ່າໃຜເນາະ. ແມ້ກະທັ່ງອາຫານການກິນຂອງເຮົາເນາະ ໃນຊີວິດປະຈຳວັນທຸກຄົນເນາະ ມັນກໍຊິແບບມີດີແດ່ ບໍ່ມີດີແດ່ເນາະ ທຸກຜູ້ທຸກຄົນເນາະ ແຕ່ເຮົາກໍກິນໄດ້ເນາະ ເພາະເຮົາເປັນຄົນກິນງ່າຍແຕ່ໃດມາເນາະ. ບາງມື້ດີກໍກິນແຊບ ແຕ່ບາງມື້ມັນບໍ່ດີ ມັນກໍແຊບຢູ່ ກໍແຊບໃນແບບໜຶ່ງຫັ້ນນະ ແຕ່ສຸດທ້າຍຜົນອີ່ຫຍັງສຸດທ້າຍກໍຄືວ່າອີ່ມຄືກັນແຫຼະເນາະ ທຸກຜູ້ທຸກຄົນເນາະ. ເຮັດອີ່ຫຍັງກໍຄືກັນເນາະ ຂະໜາດຄົນທີ່ເຂົາລວຍລົ້ນຟ້າແທ້ໆເນາະ ເຂົາກໍຍັງມີມື້ທີ່ແບບບໍ່ມີໄດ້ເນາະ ທຸກຄົນເນາະ. ອັນນີ້ຢ່າສຸໄປຄາດຫວັງອີ່ຫຍັງກັບຊີວິດມາກມາຍເນາະ ທຸກຜູ້ທຸກຄົນເນາະ. ເຮັດມື້ນີ້ໃຫ້ມັນດີທີ່ສຸດເນາະ. ຄືມື້ວານນີ້ເນາະ ຂ້ອຍກໍມາຈາກອັນເຮັດບ່ອນເຮັດວຽກເນາະ ຂ້ອຍເຂົ້າມານັ່ງໃນສວນນີ້ແຫຼະ ສວນຫຍ່ອມທີ່ຂ້ອຍເຄີຍນັ່ງນີ້ເນາະ. ມີລຸງຄົນໜຶ່ງທີ່ລາວນັ່ງຢູ່ ລາວກໍກິນ ຈັກລາວກິນອີ່ຫຍັງຢູ່ນີ້ແຫຼະ ກິນທີ່ແບບລາວໃສ່ຖົງ ຂ້ອຍກໍບໍ່ຮູ້ດອກວ່າກິນຫຍັງເນາະ. ຂ້ອຍກໍເລີຍ ຂ້ອຍກໍນັ່ງໃກ້ໆຫັ້ນນະ ລາວກໍຖາມ ໜຸ່ມມາຈາກໃດ? ຂ້ອຍກໍ ມາຈາກທີ່ທຳງານຄັບ ຂ້ອຍວ່າ. ລາວວ່າ ກິນກັບລຸງໄໝ? ລາວກໍຄົນວ່ານະ ຂ້ອຍກໍວ່າ ຂ້ອຍກໍນັ່ງລົງ ຂ້ອຍກໍນັ່ງບໍ່ໄດ້ໄກຈາກລາວດອກ ນັ່ງໃກ້ໆ ມັນມີເກົ້າອີ້ ມີຕັ່ງຢູ່ໃກ້ໆລາວນັ້ນແຫຼະ ຂ້ອຍກໍນັ່ງ ຂ້ອຍກໍ ເອົາເລີຍລຸງຄັບ ຂ້ອຍວ່າ ລຸງກິນກັບອະໄລ? ລາວກໍເລີຍຕອບ ລາວກໍວ່າ ໄມ່ຮູ້ ລາວວ່າ ເຂົາຊື້ມາໃຫ້ ລາວວ່າ. ຂ້ອຍກໍເລີຍຖາມວ່າ ລຸງອະລ່ອຍໄໝ? ອະລ່ອຍ ລາວວ່າ. ຂະໜາດລາວກິນແທ້ໆເນາະ ລາວຍັງບໍ່ຮູ້ຮອດສິ່ງທີ່ລາວກິນນັ້ນ ລາວຍັງບໍ່ຮູ້ ແຕ່ລາວຍັງຕອບວ່າແຊບ ແຊບໄດ້ຫັ້ນນະທຸກຄົນເນາະ. ເປັນແບບຊີ້ເນາະ ມັນກຳນົດອີ່ຫຍັງບໍ່ໄດ້ເນາະ ກັບຊີວິດເນາະທຸກຄົນເນາະ. ປະຊາພຽງເຮົາໄດ້ມື້ນີ້ສ່ຳນີ້ເນາະ ກິນໄປເນາະ ຜັກຫຍ້າຂ້າຝຸ່ນເນາະ ກະສ່ຳນີ້ກະມີຄວາມສຸກໄດ້ເນາະ ທຸກຜູ້ທຸກຄົນເນາະ. ຈັ່ງໃດໄດ້ເນາະ.